በስመ አብ ወወልድ ወመንፈስ ቅዱስ አሐዱ አምላክ። የነግሥ ዜማ ክፍል 2። ክፍል 1 ከወራት በፊት ተለቋል። ክፍል 2 ደግሞ ዳዊት ነቢይ ብለን እንላለን። ዳዊት ነቢይ በከመ ጸለየ እጼሊ ኀቤከ፣ ኀቤከ እግዚአብሔር አምላኪየ እንዘ እምከመዝ ጸወንየ ወኰኵሕየ ወታድኅነኒ ሊተ እምጸላእትየ። ዐቃቤ ትከውነኒ ወእትዌከል ብከ ምእመንየ ወዘመነ ፍርቃንየ። ረዳእየ ወምስካይየ ወሕይወትየ ወታድኅነኒ እምእደ ገፋዕየ። ሃሌሉያ። በስብሐት እጼውዐከ ንጉሥየ ወአምላኪየ። ሚካኤል መልአክ ሰአል ወጸሊ በእንቲአነ ወበእንተ ነፍሰ ኵልነ። መልአኪየ ይቤሎ እመላእክት ሠምሮ መልአከ ኪዳኑ ለክርስቶስ። ሰላም ለክሙ ማኅበረ መላእክት ትጉሃን፣ ሰላም ለክሙ ማኅበረ ነቢያት ቅዱሳን፣ ሰላም ለክሙ ማኅበረ ሐዋርያት ፍንዋን፣ ሰላም ለክሙ ማኅበረ ሰማዕት ወጻድቃን፣ ሰላም ለክሙ ማኅበረ ሥላሴ ጉቡኣን፣ ማኅበረ ሥላሴ ጉቡኣን። ሰላም ሰላም ለማርያም ዘእሳት ክዳን ማኅበረ መላእክት ወሰብእ ተዓይነ ክርስቶስ ወእሙ። ሰላም ለክሙ ሶበ እከሥት አፉየ ለውዳሴክሙ፣ ሶበ እከሥት አፉየ ለውዳሴክሙ ፍሬ ማኅሌት እምልሳንየ ትቅስሙ። ምስሌየ ሀልዉ ወምስሌየ ቁሙ። እስከዚህ ድረስ በኅብረት ነው የሚባል። ከዚህ በኋላ ሁለት ሁለት ቤቱ ለየብቻ ይባላል። ከዛ በኅብረት። ለምሳሌ፣ ሰላም ለአብ ወለወልድ ቃሉ ወለመንፈስ ቅዱስ ሰላም ዘአካሎሙ አካሉ ካለ ይሄኛውን የሚለው ካህን ነው። ይሄንን ሁለቱን ቤት ካለ በኋላ ካህኑ ወይም ካህኑ ካሉ በኋላ ከሦስት ቤት ጀምሮ በኅብረት ይባላል። ሰላም ለአብ ወለወልድ ቃሉ ወለመንፈስ ቅዱስ ሰላም ዘአካሎሙ አካሉ ለማርያም ሰላም እንተ ተሳተፈት ስብሐተ ኅሉ ሰላም ለመላእክት ወለማኅበረ በኵር ኵሉ ጽሑፋነ መልክዕ ወስም በሰማይ በላዕሉ። ከዚህ በኋላ ከቄሱ ቀጥሎ ያለ ሰው እያለ ይሄዳል ማለት ነው። ቄሱ የመጀመሪያውን ይካ ዘየዐቢ ማለት ከካህን የሚበልጥ ካህን ማለት ነው። እሱ ብዙ ካህናት ቢኖሩ ከፍ ያለው ካህን፣ በዕድሜ ከፍ ያለ ወይም በማዕረግ ከፍ ያለ ካህን ይላል ማለት ነው። ሰላም ለአብ ወለወልድ ቃሉን ቀጥሎ ገባሬ ኵሉን ቀጥሎ ያለው ሰው ይላል። ሰላም ለአብ ገባሬ ኵሉ ዓለም ለወልድ ሰላም ወለመንፈስ ቅዱስ ሰላም ሲል ለማርያም ብሎ በኅብረት ለማርያም ሰላም ወለመላእክት ሰላም ሰላም ለነቢያት ወለሐዋርያት ሰላም ለሰማዕታት ሰላም ወለጻድቃን ሰላም። ሰላም ለአብ ዘእምቅድመ ዓለም ነጋሢ ለወልድ ሰላም ሥጋ ማርያም ለባሲ ለመንፈስ ቅዱስ ሰላም ኃጢአተ ዓለም ደምሳሲ ወለመንፈስ ቅዱስ ሰላም ኃጢአተ ዓለም ደምሳሲ ኃይልየ ሥላሴ ወጸወንየ ሥላሴ በስመ ሥላሴ እቀጠቅጥ ከይሴ። የታች ቤት ነው እያልን ያለነው። የላይ ቤቱን ለብቻ እንላለን። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወሩፋኤል ሶርያን ወፋኑኤል አፍኒን ወራጉኤል ወሳቁኤል። ወሰላም ለቅዳሴክሙ ትጉሃነ ሰማይ ዝክሩነ በጸሎትክሙ። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወሩፋኤል ሶርያን ወፋኑኤል ድረስ ይላል ተረኛ። በኅብረት አፍኒን ወራጉኤል ወሳቁኤል ሊቃናተ ነድ ዘሰማያዊት ማኅፈድ በእንተ በግዑ ዕቀብዋ ለዛቲ ዐጸድ። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወሩፋኤል ሶርያን ወፋኑኤል አፍኒን ወራጉኤል ደሙ። ሚካኤል ወገብርኤል ሱራፌል ወኪሩቤል እለ ትሴብሕዎ ሲል ተረኛ መላእክተ ሰማይ ሰአሉ ለነ፣ ሰአሉ ለነ፣ አስተምሩ ለነ ቅድመ መንበሩ ለእግዚእነ። ሰላም ለከ ሊቀ መላእክት ሚካኤል በዲበ ሠናይቲከ ዓዲ ለሰብእ አሐዱ እምእለ ይባርኩከ ዕዙዝ ዲበ ሕዝብ ከመ ትተንብል በእንተ ሥጋሁ ነበልባል ርእሰነ ከልብ። ሰላም ለከ ንስረ እሳት ዘራእማ ማሕሌታይ ሚካኤል ማሪቀ ዜማ ለረድኤትከ ዲቤነ ሢማ ለማኅበርነ ከዋላ ዕቀ ወፍሕማ። እመራደ ነኪር ሐፅን ኑኃ ወግድማ። ሰላም ለሚካኤል ዘነድ ሱራሁ ይትከሀን ወትረ በበምሥዋዒሁ እምቅዱሳን አሐዱ እምእለ ይተግሁ አዋዝ በአርያም መኃልዩ ነጐድጓደ ስብሐት ግሩመ ይደምጽ ጕናሁ። ሰላም ለልሳንከ መዝሙረ ቅዳሴ ዘነበልባል ወለድምፀ ቃልከ ሐዋ ቀርነ መንግሥቱ ለቃል ሞገሰ ክብሩ ሚካኤል ለተላፊን ወስዋዕ አልቦ ዘይትማሰለከ በልማደ ምሕረት ወሣህል እንበለ ባሕቲታ እኅትከ ማርያም ድንግል። የጻድቃን ሲሆን፣ ሰላም ለሕፅንከ እንተ በዲቤሁ ሕቁፍ ጸሎተ ቅዱሳን ውኩፍ ሚካኤል ክቡር መስፍነ ትጉሃን አእላፍ ለረዲኦትየ ከመ ዘይሠርር ወፍ እንዘ ትሠርር ነዓ በክልኤ አክናፍ። የጌታችን በዓል ሲሆን፣ ለምሳሌ ኢየሱስ በዓለ ወልድ ሲሆን፣ ሰላም ለአጽፋረ እግርከ ፍናዋተ ረድኤት በተኀልቆ ዘይተዳደቆን እምአዕቅፎ ሚካኤል ቀዳሲ ትሥልስተ አካላት በየአዕርፎ ኢትኅድገኒ በዓለም እስመ ኪያከ እሴፎ አልቦ ብእሲ ዘየኀድግ ሱታፎ። ማለትም እነዚህ የሚገቡት ለልሳንከ ላይ ነው ማለት ነው። ንዌጥን ዝክረ ውዳሴሆሙ ለነቢያት ነቢያት ወሐዋርያት ለጻድቃን ወሰማዕ ላዕላ እመላእክት ዘራማ ኃይላ ለምልእተ ጸጋ ማርያም ቡርክት ወለሥግው ወልዳ ነባቢ እሳት ንዌጥን ዝክረ ወድሶታ ለመንፈሳዊት ርግብ ዘመና ልሁብ እምከናፍሪሃ ይውኅዝ ሐሊብ ተጸውረ በማኅፀና እሳት ዘኮሬብ ወኢያውዐያ ነዶ ላህብ ማኅፀንኪ እግዝእትየ ማርያም ይከብር ምስብዒተ እምጽርሐ አርያም ዘላዕሉ እምኪሩቤል ትርብዒተ። ተስዓተ አውራኀ ወኀምስተ ዕለተ ጾረ ዘኢይጸወር መለኮተ አግመረ ዘኢይትገመር እሳተ ምንተ አዐስዮ ለእግዚአብሔር አሐተ በእንተ ኵሉ ዘገብረ ሊተ ረስይኒ እሙ አሥምሮ ግብተ ማርያም እግዝእትየ ዘሜጥኪ እሳተ። ድኅረ በጽሐ ልሳኑ ዘለኪ ቤተ። መልክዓ ኪዳነ ምሕረት። ሰላም ለአፉኪ አፈ በረከት ትሩፍ ወአንቀጸ ቅዱስ መጽሐፍ አማኅፅንኒ ማርያም በኪዳንኪ ውኩፍ ኢይትኀፈር ቅድመ ወልድኪ ወመላእክቲሁ አእላፍ አመ ሥርወ ልሳን ይትገዘም ወይትኀተም አፍ። የባለ እግዚእ ሲሆን፣ እግዚአብሔር ወሃቤ ብርሃን ዘይሴለስ በአካሉ እንዘ ተዋሕዶ ያጸንዕ በመለኮቱ ወኃይሉ ዓይነ ልቡናየ ያብርህ በማኅቶተ ጥበብ ስነ ጸዳሉ ከመ እርአይ ገጸ ነገር በኪዳንኪ ዘይደሉ ማርያም እግዝእተ ኵሉ ዘታሕቱ ወላዕሉ። ሰላም ለዝክረ ስምኪ ዘመንክር ጣዕሙ ለወልድኪ አምሳለ ደሙ መሠረተ ሕይወት ማርያም ወጥንተ መድኃኒት ዘእምቀዲሙ ኪያኪ ሠናይተ ዘፈጠረ ለቤዛ ዓለሙ እግዚአብሔር ይትባረክ ወይትሐጐስ ስሙ። የላይ ቤቱን በሌላ ቪዲዮ ጠብቁኝ። ይቆየን።